ܐܝܟ ܕܝܕܥܚ ܐܚܢܢ، ܚܕ ܡܢ ܐܣܛܘܟܣ̈ܐ ܪ̈ܫܝܐ ܘܡܥܒܕܢ̈ܐ ܘܩܘܝܢ̈ܐ ܕܐܘܡܬܢܝܘܬܐ، ܕܐܘܡܬܐ ܘܐܘܡܬܢܝܘܬܐ، ܝܠܗ ܠܫܢܐ. ܚܕ ܡܢܕܝ ܥܝܕܝܐ ܝܠܗ. ܐܢ ܒܢܘܠܐ ܝܠܗ ܗܘ ܠܫܢܐ، ܡܥܢܝܘܗ ܝܢ ܣܘܟܠܗ ܝܠܗ ܕܗܝ ܐܘܡܬܐ ܒܢܘܠܐ ܝܠܗ. ܘܝܠܗ ܡܐ ܐܡܪܚ ܠܗ ܚܪܒܝܐ، ܝܢ ܚܕ ܒܝܬܐ ܕܠܐ ܓܪܐ، ܕܠܐ ܫܟܘܪܐ، ܝܢ ܫܘܪܐ ܕܠܐ ܓܪܐ. ܫܘܪܐ ܕܠܐ ܓܪܐ ܗܘܐ ܠܗ. ܒܕܗܘ ܦܨܠܐ ܗܘܐ ܠܗ. ܦܐ ܐܢܬ ܐܝܟ ܚܕ ܒܨܘܝܐ ܓܘ ܕܐܗܐ ܚܩܠܐ، ܝܐ ܪܒ، ܐܝܟ ܫܘܬܝ ܡܛܝܐ ܝܘܬ ܠܚܕܟܡܐ ܫܪܝܬܐ ܩܐ ܕܐܗܐ ܩܛܪܐ. ܘܐܢܬ ܓܢܘܟ ܒܚܙܝܐ ܝܘܬ ܩܕ ܒܢܝ̈ ܡܠܬܢ ܪܒܐ ܡܢܝܗܝ ܐܝܟܐ ܕܝܢܐ ܒܥܡܪܐ ܓܘ ܓܠܘܬܐ، ܠܐ ܓܘ ܐܬܪܐ، ܓܘ ܐܬܪܐ ܫܟܝܪܐ ܝܠܗ. ܩܕ ܠܫܢܐ ܪܒܐ ܒܨܘܪܐ ܝܠܗ، ܝܥܢܝ 90 ܓܘ 100، 95 ܓܘ 100 ܩܪܝ ܘܟܬܒܝ. ܡܥܢܝܐ ܓܘ ܓܠܘܬܐ ܒܢܘܠܐ ܝܠܗ ܠܫܢܐ. ܕܥܬܝܕ ܕܐܢܝ ܝܘܒܠ̈ܐ ܕܝܢܐ ܒܐܬܝܐ ܒܬܠܩܐ ܝܠܗ. ܬܠܩܝ. ܦܡܘܕܝ ܝܠܗ ܬܚܡܢܬܘܟ؟ ܡܘܕ ܡܠܟܐ ܐܝܬܠܘܟ؟ ܡܘܕ ܚܨܝܬ ܐܝܬܠܘܟ؟ ܡܘܕ، ܪܒܝ، ܚܕ ܫܘܐܠܐ ܪܒܐ، ܗܠܒܬ ܫܘܐܠܐ ܪܒܐ ܪܘܝܚܐ ܝܠܗ، ܥܣܩܐ ܝܠܗ. ܥܣܩܐ. ܦܐܢ ممكن ܐܝܢܐ ܒܓܕܝܡܘܬܐ ܟܪܝܘܬܐ ܕܐܡܪܚ ܠܗ ܗܕܟܐ، ܒܪܙܘܓܝ ܫܘܫܢ ܩܕ ܝܠܗ ܚܕܐ ܪܒܝܬܐ، ܐܘ ܟܝܬ ܝܠܗ ܡܪܒܝܢܬܐ، مربية. ܐܝܡܢ ܒܪܐ ܠܗ ܗܘ ܙܥܘܪܐ، ܬܚܡܢܢ ܕܐܟܝ، ܝܥܢܝ، ܓܪܓ ܡܠܦܚ ܠܗ ܠܫܢܐ، ܐܡܪܗ ܩܐܠܝ ܨܚ، ܗܝܟ ܠܐ ܐܡܪܬ ܩܐܠܗ ܕܥܒܕܚ ܚܝܠܐ ܓܪܓ ܝܠܦܬ ܠܫܢܐ. ܗܕܟ ܒܫܒܩܬ ܣܢܝ ܠܗ ܠܫܢܐ. ܫܒܘܩ ܝܗܒܚ ܠܗ ܚܘܒܐ ܕܐܘܡܬܐ ܟܡܐ ܕܡܨܚ، ܗܘ ܚܪܬܐ ܒܬ ܐܡܪ ܬܝܡܘܢ ܡܠܦܘ ܠܝ ܠܫܢܐ. ܐܝܓܗ ܓܘܓܠܢ ܗܕܟ، ܐܕܝܐ ܦܝܪܘ ܕܝܠܝ ܐܬܐ ܐܡܪ ܒܥܝܢ ܐܢܬ ܒܬ ܡܠܦܬ ܠܝ، ܝܢ ܐܢܬ ܒܬ ܡܠܦܚ ܠܗ. ܩܕ ܠܐ ܗܘܐ ܥܒܝܕܐ ܚܝܠܐ، ܐܚܢܢ ܟܠܢ ܝܠܝܦܐ ܚܙܚ. ܠܐ، ܓܘ ܒܝܬܐ ܠܐ ܗܡܙܡܬ ܠܫܢܐ، ܠܐ. ܐܝܓܗ ܡܢ ܚܕܟܡܐ ܦܠܚܐ ܝܠܗ. ܐܝܢܐ ܡܢ ܚܕ ܣܗܡܐ، ܐܡܪܐ ܠܐ، ܟܠ ܥܕܢܐ ܗܕܟܐ ܠܐ ܝܠܗ، ܐܘܦ ܐܢܐ ܩܪܝܩܝܐ ܕܒܒܝ، ܝܢ ܩܪܝܩܝܐ ܕܝܡܝ، ܠܐ ܒܥܝܢ. ܗܘܝܐ ܝܠܗ reverse psychology ܐܡܪܝ ܠܗ ܒܐܢܓܠܝܣ. ܐܝܓܗ ܐܝܐ ܚܕ ܡܢܕܝ ܩܕ ܐܚܢܢ، ܝܥܢܝ، ܕܟܪܢ ܚܕ ܡܢܕܝ ܩܘܪܒܐ ܠܬܚܡܢܬܐ ܕܫܘܫܢ. ܝܗܘܐ ܓܘ ܣܝܕܢܝ، ܓܘ ܡܕܪܫܬܐ ܐܬܘܪܝܬܐ ܕܝܗܘܐ ܡܩܪܘܝܐ ܬܡܐ ܩܐ ܝܘܡܐ ܕܚܕܒܫܒܐ، ܒܚܫܒܢ ܫܒܬܐ ܝܗܘܐ ܡܩܪܝ ܗܘܐ. ܐܡܝܪܝ ܩܐ ܡܕܒܪܢܐ، ܚܕ ܡܢ ܡܕܒܪܢܐ ܕܡܕܪܫܬܐ، ܐܡܝܪܝ ܝܠ̈ܐ ܘܒܢܬ̈ܐ ܕܝܢܐ ܒܐܬܝܐ ܒܫܘܪܝܐ، ܚܘܫ ܐܡܪܚ ܩܐ ܫܢܬܐ ܩܕܡܝܬܐ ܠܐ ܡܩܪܝܡܢ ܠܗܘܢ. ܗܕܟ ܥܒܕܘܢ ܛܘܠܝܬ̈ܐ ܩܬܝ ܩܕ ܐܬܝ ܚܡܠܝ، ܩܕ ܠܐ ܨܡܢܝ ܠܗ ܚܕ ܝܘܡܐ ܕܫܒܬܐ ܐܚܪܢܐ، ܠܐ ܨܠܡܢܝ ܠܗ ܕܠܐ ܐܬܝܬܐ. ܩܕ ܗܘܝ ܦܠܫܐ ܡܢ ܝܡܗ ܘܒܒܗ، ܐܝܡܢ ܒܬ ܐܬܝܐ ܫܒܬܐ، ܐܝܡܢ ܒܬ ܡܫܐ ܩܕ ܠܐ ܒܠܝܬܘܢ. ܠܐ ܝܡܗ ܘܒܒܗ ܦܠܫܐ ܓܪܫܐ ܡܢ ܥܩܪܐ ܕܢܬܗ ܩܕ ܐܙܠܝ. ܒܬܪ ܕܢܦܠ ܠܗܘܢ ܒܚܘܒܐ ܕܚܫܬܐ، ܗܘܐ ܠܗ ܚܕ ܝܘܠܦܢܐ ܐܝܟ ܫܬܝܬܐ ܕܡܝ̈ܐ ܐܚܪܢܐ، ܠܐ ܡܨܐ ܐܢܫܐ ܠܐ ܫܬܐ ܡܝ̈ܐ. ܐܝ ܥܕܢܬܐ ܬܝܡܘܢ ܕܘܢܐ ܨܝܕܐ ܗܕܝܐ، ܗܠܡܘܢ ܠܗܘܢ ܠܫܢܐ. ܚܕ ܡܢ ܡܢܕܝܢ̈ܐ ܒܚܫܒܢ ܕܬܪܝ ܐܗܐ ܝܠܗ. ܝܘܠܦܢܐܝܬ، ܒܥܝܚ ܠܐ ܒܥܝܚ، ܓܘ ܓܠܘܬܐ، ܝܘܒܠܐ ܩܕܡܝܐ، ܕܬܪܝ، ܕܬܠܬܐ، ܕܐܪܒܥܐ ܬܠܩ. ܐܝܓܗ ܐܚܢܢ ܐܢ ܠܐ ܒܥܝܚ ܬܠܩܬܐ ܕܐܘܡܬܐ ܓܘ ܓܠܘܬܐ، ܐܢ ܝܘܚ ܒܝܕܥܝܐ ܠܫܢܐ ܒܬ ܬܠܩ، ܟܝܢܐ ܝܘܠܦܢܐܝܬ ܐܗܐ ܡܢܕܝ، ܝܥܢܝ، ܕܟܬܘܪ ܐܕܘܪ ܥܒܕܝܫܘܥ ܩܐ ܛܘܦܣܐ ܓܘ ܟܬܒܗ ܝܘܠܦܢܐܝܬ ܡܚܙܘܝܐ ܝܠܗ ܘܡܦܠܘܚܐ ܝܠܗ ܛܘܦܣܐ ܕܠܫܢ̈ܐ ܐܚܪ̈ܢܐ، ܝܥܢܝ ܡܦܠܘܚܢ ܕܟܬܘܪ ܐܕܘܪ ܥܒܕܝܫܘܥ ܩܕ ܒܝܕܥܝܐ ܝܬܘܢ ܩܐ ܗܕܟ، ܝܠܗ ܚܕ ܠܫܢܢܐ ܝܕܝܥܐ، ܠܐ ܐܚܟܝ ܠܓܓܠܐ ܐܬܘܪܝܐ. ܐܝܓܗ ܐܚܢܢ ܗܡ ܓܪܓ ܘܠܐ ܕܬܚܡܢܚ ܐܝܟ ܕܝܠܗ ܒܐܡܪܐ ܫܘܫܢ. ܩܡܘ ܐܝ ܬܚܡܢܬܐ ܒܬ ܐܙܠ ܠܩܕܡܐ؟ ܝܗܘܕܝ̈ܐ ܡܘܢܫܝ ܗܘܘ ܠܫܢ̈ܐ، ܥܒܪ̈ܝܐ ܚܝܫܐ ܗܘܘ، ܦܪܝܩܐ ܗܘܘ. ܐܝܢܐ ܚܘܒܐ ܘܐܘܡܬܢܝܘܬܐ ܓܘܝܗܝ ܠܐ ܦܪܩ ܠܗ. ܥܕܢܐ ܡܛܐ ܠܗ ܡܘܚܝ ܠܗܘܢ ܠܫܢ̈ܐ. ܠܫܢܐ ܝܚܝܕܝܐ ܓܘ ܒܪܝܬܐ ܩܕ ܗܘܐ ܡܝܬܐ ܘܕܥܪ ܦܐܫ ܡܘܚܝܐ، ܝܠܗ ܠܫܢܐ ܥܒܪܝܐ. ܐܝܓܗ ܐܚܢܢ ܡܛܘܡܐ ܫܦܝܪ ܐܢ ܡܨܚ ܝܗܒܚ ܠܗ ܠܫܢܐ ܪܒܝ. ܐܝܢܐ ܚܘܒܐ ܕܐܘܡܬܐ ܒܡܝܬܐ ܠܫܢܐ. ܐܢ ܡܨܚ ܝܗܒܚ ܠܗ ܚܘܒܐ ܕܐܘܡܬܐ. ܐܢܐ ܐܝܐ ܬܚܡܢܬܝ. ܐܝܢܐ ܐܢ ܡܨܚ ܝܗܒܚ ܠܗ ܠܫܢܐ ܥܡܗ، ܡܛܘܡܐ ܫܦܝܪ. ܓܘ ܐܬܪܐ ܡܬܪ ܐܡܪܚ ܠܝܬ ܠܢ ܙܕܘܥܬܐ. ܘܡܢܕܝ ܐܚܪܢܐ ܝܠܗ ܩܕ ܐܚܢܢ ܓܪܓ ܗܘܚ ܒܬܪ ܕܪܢ. Contemporaries، ܝܥܢܝ ܡܢ ܙܒܢܢ، ܒܢܝ̈ ܕܪܢ، ܠܐ ܒܬܪ ܕܪܢ، ܒܢܝ̈ ܕܪܢ. ܐܝܓܗ، ܚܙܝ، ܗܕܝܐ ܟܠ ܡܢܕܝ ܪܒܝ ܒܪܚܫܐ ܝܠܗ، iOS، iPhone ܝܠܗ، iPad ܝܠܗ، MyPad ܝܠܗ، ܠܫܢܐ ܫܪܚ ܓܪܓ ܡܥܒܪ ܓܘ ܕܐܢܐ ܡܢܕܝܢ̈ܐ. ܦܪܣܬܐ ܠܫܢܢ ܓܘ ܕܐܢܐ ܡܢܕܝܢ̈ܐ. ܝܥܢܝ ܓܪܓ ܫܪܚ ܒܓܘܓܐ ܗܕܟ، ܗܕܝܐ ܓܘ iPad ܐܝܬܢ ܡܢܕܝܢ̈ܐ ܕܡܠܦܬܐ ܕܠܫܢܐ ܕܝܠܕ̈ܐ ܙܥܘܪ̈ܐ، ܐܝܐ ܡܘܕܝ ܝܠܗ، ܐܘܐ ܝܠܗ ܘܙܐ، ܛܝܢ، ܩܠܐ ܕܘܙܐ ܦܠܛ، ܘܙܐ ܡܘܕܝ ܥܒܕ، ܟܐ ܨܚܐ ܓܘ ܢܗܪܐ، ܢܗܪܐ، ܗܘܪܗܪܐ ܕܡܝ̈ܐ، ܒܝܕܥܝܐ ܕܐܟܝ. ܝܥܢܝ، ܝܠܐ ܙܥܘܪܐ ܚܡܠ ܒܝܗ، ܒܚܙܝܬ ܝܠܐ ܙܥܘܪܐ ܕܘܠܗ ܬܝܒܐ ܗܕܟܐ، ܛܝ، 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 ܐܚܪܢܐ ܦܝܫܐ ܓܘ ܡܘܚܗ. ܗܕܟܐ ܡܢܕܝܢ̈ܐ ܓܪܓ ܡܥܒܪܚ ܠܗܘܢ ܓܘ ܠܫܢܢ ܒܚܫܒܢ. ܝܥܢܝ ܢܝܫܘܟܘܢ ܝܠܗ ܡܦܠܚܬܐ ܕܐܢܝ ܬܘܩܢ̈ܐ ܚܕܬ̈ܐ. ܬܘܩܢ̈ܐ ܚܕܬ̈ܐ، ܬܟܢܘܠܘܓܝܐ، ܩܐ ܡܚܫܚܬܐ ܕܐܢܐ ܡܢܕܝܢ̈ܐ ܡܦܠܚܬܐ، ܩܐ ܝܘܬܪܢܐ ܕܢܛܪܬܐ ܕܠܫܢܐ. ܠܐܟܐ ܡܕܟܘܪܐ ܝܘܬ، ܪܒܝ ܣܡܝܪ، ܘܐܢܬ ܡܕܟܘܪܘܟ، ܪܒܝ ܢܝܢܘܣ. ܩܕ ܬܘܩܢ̈ܐ ܚܕܬ̈ܐ. ܐܚܢܢ ܬܘܩܢ̈ܐ ܕܝܢ ܒܙܒܢܐ ܝܐ ܩܝܣܐ ܘܟܦܘܠܐ. ܐܝܐ ܩܝܣܐ ܘܟܦܘܠܐ. ܐܝܐ ܒܬܟܪܢ ܗܕܐ. ܐܢܐ ܒܒܝ ܕܐܢ ܡܩܪܝ ܗܘܐ ܠܝ ܐܠܦ ܒܝܬ، ܕܘ ܩܝܣܐ ܘܕܘ ܟܦܘܠܐ. ܐܡ ܠܦܬ، ܡܢ ܠܒܝ ܠܦܢ ܗܘܐ ܠܗ، ܡܓܒܘܪ ܝܢ ܗܘܐ. ܓܘ ܕܗܘ ܙܒܢܐ ܦܠܚܐ ܗܘܐ. ܗܘ ܙܒܢܐ ܐܚܪܢܐ ܝܠܗ. iPhone ܕܗܘ ܙܒܢܐ. iPhone ܕܗܘ ܙܒܢܐ ܝܠܗ. App ܗܘܐ ܠܗ. ܐܘܦ ܝܐ ܥܒܕܐ app. ܕܐܟܝ ܝܠܗ ܡܪܐ ܣܡܝܪ. ܘܐܬܘܬܐ app. ܗܢܝ ܣܘܕܢܐ ܡܘܕܟܪܘܟ ܒܘܬ ܝܗܘܕܝ̈ܐ. ܝܗܘܕܝ̈ܐ ܕܚܝܝ ܗܘܘ ܓܘ ܝܘܪܘܦ، ܟܐ ܛܫܝ ܗܘܘ ܠܟܬܒ̈ܐ ܓܘ ܐܘܒܝܗܝ. ܘܐܙܠܝ ܗܘܘ ܓܘ ܦܠܢ ܒܝܬܐ، ܓܡܥܝ ܗܘܘ ܟܠܗ، ܛܫܝ ܗܘܘ ܗܠܒܬ، ܩܕ ܝܠܦܝ ܗܘܘ ܗܘ ܠܫܢܐ. ܐܘܡܬܢܝܘܬܐ ܐܝܬ ܗܘܐ. ܐܕܝܘܡ ܝܘܡܐ، ܓܘ ܕܘܢܝܐ، ܦܪܨܘܦܐ ܝܗܘܕܝܐ ܟܐ ܩܪܐ 40 ܟܬܒ̈ܐ ܒܫܢܬܐ. ܥܪܒܝܐ ܟܐ ܩܪܐ ܦܠܓܐ ܕܦܬܐ ܒܫܢܬܐ. ܝܥܢܝ، ܐܢ ܚܫܒܢ ܠܗ ܒܫܢܬܐ ܟܠܢܐܝܬ ܐܝܟ ܚܘܫܒܢܝܐ. ܐܢܓܠܣܢܝܐ ܐܢ ܝܘܪܘܦܢܝܐ ܐܡܪܚ ܠܗ، تقريباً 20 ܗܠ 30. ܐܡܪܝܟܐ ܗܕܟ. ܝܥܢܝ ܚܙܝ، ܝܥܢܝ ܐܝܟ ܡܐ ܝܬܒ ܒܘܫ ܓܘܪܬܐ ܝܠܗ ܕܝܗܘܕܝ̈ܐ. ܝܥܢܝ ܡܥܢܝܐ ܕܝܗ، ܗܝ ܐܘܡܬܢܝܘܬܐ ܕܐܝܬ ܠܗܘܢ، ܕܝܢܐ ܒܚܝܐ ܥܠܡܐ ܥܪܒܝܐ ܟܠܗ ܕܪܩܘܒܠ ܝܠܗ. ܦܒܕܗܘ، ܒܕܐܢܝ ܟܬܒ̈ܐ ܗܘ ܝܘܠܦܢܐ، ܗܘ ܟܘܢܣܟܘܦ ܐܡܪܚ ܠܗ، ܡܓܘܢܐ. ܒܣ ܚܕ ܡܢܕܝ ܐܚܪܢܐ، ܦܚܠܬܐ. ܚܕ ܡܢܕܝ ܐܚܪܢܐ ܡܘܕܟܪܐ ܪܒܝ ܢܝܢܘܣ ܡܢ ܩܕܡ ܥܕܢܐ، ܟܕ ܐܢܫ̈ܐ ܒܥܪܩܐ ܘܡܪܘܩܐ ܝܠܝܗܝ، ܕܟܝܪܐ ܒܛܒܬܐ ܝܢ ܢܝܚ ܢܦܫܐ، ܩܫܝܫܐ ܝܘܣܦ ܒܝܬ ܩܠܝܬܐ ܝܗܘܐ ܟܬܒܐ ܕܟܬܒ̈ܐ الخاصة ܕܝܗ ܡܪܚܘܛܐ. ܘܗܪ ܓܘ ܕܐܢܝ ܣܢܝܩܘܝܬ̈ܐ، ܓܘ ܕܐܢܝ ܐܝܩܘܝܬ̈ܐ ܦܬܝܚܐ ܝܢܐ ܡܕܪܣܐ ܘܡܘܓܘܓܐ. ܒܣ ܐܕܝܘܡ ܓܘ ܐܬܪ̈ܘܬܐ ܕܓܠܘܬܐ، ܟܕ ܓܘ ܕܐܢܝ ܐܬܪ̈ܘܬܐ ܡܘܪܕܢܐ، ܫܘܬܐܣܢ ܠܐ ܝܢܐ ܦܠܚܐ ܒܐܗܐ ܐܘܪܚܐ ܬܪܝܨܬܐ ܩܕ ܡܢܬܚ ܐܢ ܗܘܐ ܓܘ ܠܫܢܢ، ܝܢ ܓܘ ܐܘܡܬܢܝܘܬܢ، ܝܢ ܓܘ ܚܝܘܬܢ ܫܘܬܦܝܬܐ. ܐܝܟ ܐܬܘܪ̈ܝܐ. ܐܢܐ ܒܚܫܒܢ ܥܒܕܐ ܝܢܐ ܕܝܠܗ ܐܝܟ ܓܘ ܡܨܝܬܐ، ܝܥܢܝ، ܐܝܢܐ ܐܚܢܢ ܐܬܘܪ̈ܝܐ ܗܡܫܐ ܚܘܠܡܢܢ ܝܗܘܝ ܥܠܝܐ ܣܒܒ ܣܢܝܩܘܝܬܢ ܪܒܐ ܝܢܐ. ܐܝܓܗ ܣܦܪܚ ܒܘܫ ܙܘܕܐ ܡܢܗ. ܐܝܢܐ ܒܚܫܒܢ ܩܐ ܡܨܝܬܐ، ܣܗܡܐ ܙܘܕܐ، ܗܐ، ܐܝܬ ܚܕܟܡܐ ܐܝܬ ܠܗܘܢ ܡܨܝܬܐ ܐܝܬ ܠܐ ܥܒܕܝ. ܐܝܢܐ ܓܘܢܐܝܬ ܒܚܫܒܢ ܩܐ ܡܨܝܬܐ ܪܒܐ ܥܒܕܝ. ܒܣ ܣܢܝܩܬܐ ܝܠܗ ܕܥܒܕܝ ܒܘܫ ܙܘܕܐ. ܒܣ ܐܢܐ ܐܝܡܢ ܕܐܡܪܐ ܫܘܬܐܣܢ، ܝܥܢܝ ܟܠܢ ܓܘܗ ܓܘܗ. ܐܝܟ ܗܕܡ̈ܐ ܓܘ ܕܐܢܝ ܫܘܬܐܣ̈ܐ، ܗܕܡ̈ܐ ܘܠܐ ܠܐ ܗܕܡ̈ܐ. ܓܘ ܕܐܢܝ ܫܘܬܐܣ̈ܐ ܟܠܢ ܐܝܬܠܢ ܒܨܘܪܘܬܐ. ܐܢܐ ܠܐ ܝܠܗ ܢܝܫܝ ܕܕܪܢ ܠܘܡܐ ܠܚܕ ܫܘܬܐܣܐ، ܝܢ ܠܚܕ ܦܘܐ، ܝܢ ܠܚܕ ܝܗܠܐ. ܠܐ، ܗܪ ܟܠܢ ܐܝܟ ܐܚܢܢ ܗܕܡ̈ܐ ܓܘ ܕܐܗܐ ܥܕܬܐ، ܓܘ ܕܐܗܐ ܐܘܡܬܐ ܐܬܘܪܝܬܐ، ܐܝܬܠܢ ܘܠܝܘܬܐ ܪܒܐ ܘܓܪܓ ܦܠܚܚ ܘܗܘܚ ܗܕܡ̈ܐ ܓܘ ܫܘܬܐܣ̈ܐ، ܘܐܢܝ ܫܘܬܐܣ̈ܐ ܐܡܢ ܓܪܓ ܦܠܚܝ ܓܘܓܝ ܡܢ ܙܒܢܐ. ܠܐ ܝܕܥܢ ܐܝܬ ܗܘܐ ܚܕ ܡܢܕܝ ܐܚܪܢܐ، ܡܩܕܡ ܕܡܛܚ ܠܚܘܬܡܐ. ܐܚܬܘܢ، ܐܢܝ ܟܡܐ ܥܕܢܐ ܩܕܡܬܐ ܐܡܝܪܘܟܘܢ ܓܘ ܕܐܗܐ ܝܘܠܦܢ ܡܠܘܬܐ ܐܬܘܪܝܘܬܐ ܘܓܘ archaeology ܡܘ ܒܬ ܐܡܪܚ ܠܗ، ܝܘܠܦܢ ܚܦܪܐ، ܡܠܘܐ ܕܚܦܪܐ ܝܠܗ، ܝܕܥܚ ܡܘ ܕܐܡܪܚ ܠܗ ܫܡܐ ܒܠܫܢܐ ܐܬܘܪܝܐ. ܘܗܕܝܐ ܐܝܟ ܒܨܘܝܐ ܓܘ ܠܫܢܐ ܐܬܘܪܝܐ ܕܪܝܐ ܝܢ ܣܘܪܬ ܘܠܥܙ̈ܐ ܦܪ̈ܝܫܐ. ܡܨܬ ܐܡܪܬܢ ܡܘܕ ܒܘܣܡܐ ܫܩܠܘܬܘܢ، ܒܘܣܡܐ ܒܗܘ ܡܢܕܝ، ܡܢܕܝ ܩܕܡܝܐ، ܡܢܕܝ ܬܪܝ، ܐܗܐ ܡܢܕܝ ܗܝܘܪܐ ܠܘܟ ܕܝܬ ܡܢ ܫܪܫܐ ܐܬܘܪܝܐ ܘܐܝܬܠܘܟ ܢܣܝܢܐ ܘܠܫܢܐ ܡܢ ܓܘ ܒܝܬܐ ܠܫܢܐ ܐܬܘܪܝܐ؟ ܒܘܩܪܘܟ ܐܚܪܝܐ ܗܐ ܘܠܐ. ܩܐ ܒܘܩܪܘܟ ܐܚܪܝܐ، ܟܐ ܗܝܪܝ ܘܠܐ ܟܐ ܗܝܪܝ؟ ܟܐ ܗܝܪܝ ܣܒܒ ܠܫܢܝ ܝܠܗ ܒܝܕܥܝܐ ܝܘܢ. ܠܐ ܟܐ ܗܝܪܝ ܣܒܒ ܝܠܗ ܠܫܢܝ، ܘܣܒܒ ܐܢܐ ܟܬܒܢ ܒܕܐܗܐ ܠܫܢܐ، ܝܘܢ ܐܚܢܢ ܒܩܪܝܐ ܘܐܝܐ، ܘܗܕܐ ܝܠܗ ܥܣܩܘܬܐ ܩܬܝ. ܝܥܢܝ ܩܐ ܛܘܦܣܐ، ܐܝܟ، ܝܥܢܝ ܐܚܢܢ ܩܝܡܚ ܓܪܘܣܚ ܩܕ ܝܠܦܚ، ܐܝܬܢ ܓܘ linguistics، ܓܘ ܡܠܫܢܢܘܬܐ ܐܝܬܢ prescriptive linguistics، ܐܝܬܢ descriptive. ܡܕܪܚܐ ܓܘܢܐܝܬ ܐܚܢܢ ܟܠܢ ܝܘܚ prescriptive. ܝܥܢܝ ܐܝܐ ܗܕܟܐ ܦܝܫܐ ܗܘܓܝܬܐ، ܘܗܕܟܐ ܓܪܓ ܐܡܪܬ ܠܗ، ܘܗܕܟܐ ܘܗܕܟܐ ܘܗܕܟܐ. ܐܝܢܐ descriptive، ܘܕܝܠܗ ܐܘܪܚܐ ܬܪܝܨܬܐ ܕܐܕܝܘܡ ܝܘܡܐ ܡܠܫܢܢܘܬܐ ܒܪܚܫܐ ܝܠܗ ܥܠܘܗ، ܝܠܗ ܒܬ ܐܬܝܬ ܐܡܪܐ، ܐܘܐ ܥܡܐ ܗܕܟܐ ܟܐ ܐܡܪ، ܘܗܕܟܐ ܟܐ ܐܡܪ، ܘܩܢܘܢܗ ܗܕܟܐ ܝܢܐ. ܝܥܢܝ ܒܬ ܐܬܝܬ، ܠܐ ܒܬ ܐܬܝܬ ܕܐܡܪ ܒܥܐ، ܓܪܓ ܐܡܪܬ ܠܗ ܒܥܐ. ܒܬ ܐܬܝܬ ܕܐܡܪ، ܝܠܗ ܒܥܐ، ܘܒܥܐ ܗܕܟܐ ܟܐ ܐܡܪ ܐܗܐ ܥܡܐ، ܘܡܪܘ ܝܠܗ ܗܕܟܐ ܘܩܢܘܢܗ ܗܕܟܐ ܝܢܐ ܘܡܛܝܬܐ ܝܠܗ ܗܕܟܐ. ܗܝܓܗ ܐܢܐ ܚܕ ܐܬܘܪܝܐ ܡܢ ܟܠ ܦܪܘܣ ܚܙܝܐ ܝܘܢ ܒܚܙܝܬ ܥܣܩܘܬܐ ܓܘ ܗܕܟܐ. ܝܥܢܝ ܚܕ ܛܘܦܣܐ ܐܡܪܐ ܠܝ. ܗܝܓܗ ܗܐ ܘܠܐ. ܐܝܢܐ ܕܒܘܣܡܐ، ܐܢܐ ܠܐ ܪܓܫܢ ܦܠܚܢ ܘܠܐ ܪܓܫܢ ܒܩܪܝܢ. ܐܢܐ ܚܫܒܢ ܕܘܢ ܬܝܒܐ ܚܡܠܢܐ ܒܚܡܠܐ، ܒܝܕܥܝܐ ܕܐܟܝ، ܣܒܒ ܝܠܗ ܚܕ ܡܢܕܝ ܕܡܚܒܢܗ، ܗܠܒܬ ܪܒܐ ܫܗܝ ܠܝ، ܟܫܚ ܠܝ، ܗܠ ܐܝܓܗ ܕܡܛܝ ܠܝ ܠܕܗܝ ܕܪܓܐ، ܐܝܢܐ ܗܕܝܐ، ܝܥܢܝ ܚܡܠܢܐ ܝܠܗ ܩܐܠܝ، ܣܒܒ ܦܘܠܚܢܝ ܘܩܪܝܢܝ ܝܠܗ ܚܕ ܡܢܕܝ ܕܐܢܐ ܡܚܒܢܗ، interest ܕܝܝ. ܩܐ ܗܕܟ ܝܘܢ ܒܐܡܪܐ ܓܕܢܐ ܝܠܗ ܗܘ ܐܢܫܐ ܒܥܠܝܡܘܬܐ، ܪܒܐ ܓܠܕܐ ܒܥܠܝܡܘܬܐ ܝܕܥ ܡܘܕܝ ܝܠܗ ܕܡܚܒ ܠܗ ܘܢܦܠ ܒܬܪܗ ܩܪܐ ܐܘܢ، ܠܐ ܬܐܙܠ ܬܠܩ ܥܕܢܐ. ܐܢܐ ܦܠܓܐ ܕܓܕܢ̈ܐ ܝܘܢ، ܠܐ ܝܘܢ ܡܢ ܕܐܢܝ ܕܡܝܬ ܠܗܘܢ ܠܐ ܝܕܥ ܠܗܘܢ ܡܘܕܝ ܗܘܐ. ܐܝܢܐ ܠܐ ܝܘܢ ܗܘܐ ܡܢ ܕܐܢܝ ܕܩܕ ܪܒܐ ܓܠܕܐ ܓܘ ܥܠܝܡܘܬܝ ܝܕܥܢ ܡܘ ܒܥܝܢ ܗܘܐ. ܡܫܘܚܪܐ ܝܕܥ ܠܝ ܓܘ ܥܠܝܡܘܬܝ ܩܕ ܡܘ ܒܥܝܢ ܗܘܐ. ܗܝܓܗ ܦܠܓܐ ܕܓܕܢ̈ܐ. ܐܝܢܐ ܪܒܐ ܚܕܢ ܐܝܐ، ܘܕܐܟܝ ܕܐܡܝܪܝ ܩܐܠܘܟ ܚܙܢ ܥܣܩܘܬܐ، ܝܥܢܝ، ܘܪܒܐ ܦܫܝܛܘܬܐ. ܝܥܢܝ ܐܬܝ ܝܠܘܦ̈ܐ ܕܡܩܪܝܚ ܠܗܘܢ ܩܐ ܛܘܦܣܐ، ܝܥܢܝ ܕܝܢ ܐܡܪܐ ܝܠܘܦ̈ܐ ܐܢܝ PhD ܝܢܐ، ܗܐ، ܝܥܢܝ ܠܐ ܝܢܐ ܐܝܐ. ܕܐܬܝ ܚܕ ܡܢܕܝ ܪܒܐ ܦܫܝܛܐ، ܠܐ ܦܪܡܝ ܠܗ، ܠܐ ܝܢܐ ܦܪܡܘܝܐ. ܐܢܐ ܠܐ، ܐܢܐ ܚܪܝܫܐ ܠܫܢܝ ܝܠܗ. ܘܚܕ ܡܢܕܝ ܐܚܪܢܐ ܕܡܥܕܪ ܠܝ ܝܠܗ ܩܕ ܥܪܒܝ ܕܒܝܕܥܝܢ، ܬܘܪܟܝ ܕܒܝܕܥܝܢ، ܩܘܪܕܝ ܕܒܝܕܥܝܢ، ܦܪܣܝ ܕܒܝܕܥܝܢ، ܒܝܕܥܝܐ ܕܐܟܝ، ܝܥܢܝ، ܗܘ ܚܒܪܐ ܒܝܕܥܝܢ ܡܐܝܟܐ ܝܠܗ ܒܐܬܝܐ، ܡܐܝܟܐ ܠܐ ܝܠܗ ܒܐܬܝܐ. ܐܝܐ ܕܪ ܪܒܐ ܪܒܐ ܗܝܘܪܐ ܝܠܗ. ܩܐ ܛܘܦܣܐ ܐܡܪܐ ܝܠܗ، ܠܐ، ܐܘܐ، ܐܝܐ ܠܐ ܝܠܗ ܣܘܪܬ، ܐܝܐ ܬܘܪܟܝ ܕܝܢ، ܠܐ ܦܚܠܬܐ، ܬܘܪܟܝ ܕܗܕܟܐ ܐܡܪܝ ܩܐ ܕܐܘܐ ܡܢܕܝ. ܠܐ ܝܠܗ ܬܘܪܟܝ. ܝܢ ܕܐܡܪ ܐܝܐ ܣܘܪܬ، ܕܐܡܪ ܠܐ، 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 ܐܝܐ ܠܐ ܝܠܗ ܣܘܪܬ، ܐܝܐ ܫܩܝܠܘܟ ܡܢ ܬܡܐ. ܗܝܓܗ، ܝܥܢܝ ܐܝܬ ܗܝܐ، ܐܝܬ ܡܢܕܝܢ̈ܐ ܩܕ ܡܥܕܪܝ ܠܝ ܘܐܝܬ ܡܢܕܝܢ̈ܐ ܗܪ ܐܢ، ܗܪ ܗܘ ܚܝܠܐ ܝܠܗ ܡܚܝܠܘܬܐ ܙܐ. ܝܥܢܝ ܡܬܝ ܬܘܪܩܠܐ. ܝܥܢܝ ܕܐܟܝ ܕܐܡܪܢ ܩܐ ܛܘܦܣܐ prescriptive، descriptive، ܟܐ ܚܙܢ ܥܣܩܘܬܐ ܓܘ. ܗܠ ܗܕܝܐ ܚܙܝܢ ܟܡܐ ܫܢ̈ܐ ܩܪܝܢ ܓܘ ܡܠܫܢܘܬܐ، ܗܠܐ ܚܛܘܪܐ ܡܢ، ܠܐ ܝܘܢ ܒܚܡܠܐ ܒܐܝܐ ܩܨܬ، ܒܝܕܥܝܐ ܕܐܟܝ، ܝܠܗ ܚܙܝܐ ܝܠܗ ܐܢܫܐ ܥܣܩܘܬܐ ܓܘܗ. ܝܥܢܝ ܩܕ ܚܬܡܚ ܠܗ ܒܘܩܪܐ ܕܘܙܘܬܐ، ܐܝܟ ܕܝܢܐ ܒܐܡܪܐ ܝܠܝܦ̈ܐ ܕܝܘܠܦܢܐ ܬܪܒܝܬܢܝܐ، pedagogy، ܐܢ ܕܝܐܡܪܝ ܠܗܘܢ. ܐܢܝ ܒܐܡܪܐ ܝܢܐ ܚܕ ܦܪܨܘܦܐ، ܝܢ ܚܕ ܝܠܘܦܐ ܕܝܕܥ ܠܗ ܠܫܢܐ ܐܡܗܝܐ، ܝܢ ܠܫܢܐ ܐܨܠܝܐ ܕܐܝܬ ܠܗ، ܪܒܐ ܗܣܢܝܐ ܝܠܗ ܩܬܗ ܕܗܘܝ ܠܗ ܡܣܬܟܠܢܘܬܐ ܘܝܕܥܬܐ ܒܘܫ ܙܘܕܐ ܒܕܗܘ ܠܫܢܐ ܕܝܠܗ ܒܩܪܝܐ ܘܦܥܘܢܐ ܕܝܗ ܗܠܒܬ. ܘܒܘܫ ܙܘܕܐ ܡܢ ܚܕ ܦܪܨܘܦܐ ܕܝܕܥ ܚܕ ܠܫܢܐ. ܝܥܢܝ ܐܝܬ ܠܗ ܬܪܝ ܠܫܢ̈ܐ ܡܙܕܘܓܢܐ ܒܘܬ ܠܗ. ܗܣܢܝ ܝܠܗ ܩܬܗ ܕܦܪܡܐ ܒܘܫ ܙܘܕܐ ܕܗܘܐ ܒܘܫ ܟܫܝܪܐ ܘܙܝܪܢܓ. ܐܝܐ ܐܢܝ ܝܢܐ ܡܪܘ ܝܠܘܦ ܬܪܒܝܬܐ. ܘܐܢܐ ܒܚܙܝܐ ܝܘܢ ܩܕ ܡܨܝܬܘܟ ܒܠܫܢܐ ܥܪܒܝܐ ܒܘܫ ܙܘܕܐ ܗܠܒܬ. ܣܒܒ ܦܬܚܐ ܝܠܗ ܐܘܪܚܐ ܩܡܘܟ ܗܠܒܬ، ܩܕ ܒܘܫ ܗܘܝܐ ܗܣܢܝ ܕܦܪܡܝܬ ܗܘ ܡܢܕܝ ܕܐܝܬܢ ܓܘ ܠܫܢܐ ܐܬܘܪܝܐ ܘܒܗܦܟܐ. ܗܠܒܬ. ܗܘ ܦܪܨܘܦܐ ܕܝܠܗ ܡܫܬܐܠܢܐ ܥܠܘܟ ܓܘ university، ܓܘ ܒܝܬ ܨܘܒܐ، ܠܐ ܝܠܗ ܒܕܗܘ ܫܘܝܐ ܕܝܘܟ. ܗܘ ܥܠܡܐܝܬ ܗܠܒܬ ܐܝܬܠܗ ܗܘ ܕܪܓܐ ܕܦܪܘܦܣܘܪ ܝܠܗ ܝܢ ܕܟܬܘܪ ܚܕ ܡܢܕܝ، ܐܝܢܐ ܗܘ ܝܘܠܦܢ ܕܐܢܬ ܐܝܬܠܘܟ ܗܘ ܠܝܬܠܗ. ܗܘ ܪܒܐ ܡܢܕܝܢ̈ܐ ܠܐ ܦܪܡܝ ܠܗܘܢ. ܐܢܬ ܚܪܝܫܐ ܦܫܩܬ ܠܗܘܢ ܩܬܗ، ܡܥܢܝܐ ܗܕܟܐ ܝܢܐ، ܗܘ ܒܫܩܠܐ ܝܠܗ ܝܘܬܪܢܐ ܡܢܘܟ. ܒܚܒܪ ܚܕ، ܘܐܢܬ ܚܪܬܐ ܒܫܩܠܬ ܝܘܬܪܢܐ ܡܢܗ ܒܐܘܪܚܐ ܐܚܪܬܐ ܥܠܡܝܬ. ܕܡܓܕ، ܫܘܚܠܦ ܪܥܝܢܐ ܗܘܐ ܝܠܗ. ܫܘܚܠܦ ܪܥܝܢܐ ܝܗܘܐ، ܐܝܢܐ ܦܪܘܦܣܘܪ ܓܝܦܪܝ ܟܗܢ ܝܠܗ ܚܕ، ܒܥܪܒܝ ܬܢܝ فلتة زمان. ܚܕ ܡܢܕܝ ܐܝܐ. ܝܥܢܝ، ܚܕܟܡܐ ܓܗ̈ܐ ܒܩܪܝ، ܐܚܢܢ ܠܫܢܢ ܝܕܪܫ ܩܪܝܘܟ ܘܟܬܒܚ ܒܝܗ ܘܡܦܠܘܚܘܟ ܕܐܟܝ ܕܝܘܚ، ܝܥܢܝ، ܕܐܟܝ ܕܝܘܚ ܝܘܡܐܝܬ، ܓܘ ܟܬܒܬܐ ܘܓܘ ܩܪܝܬܐ ܘܓܘ ܗܡܙܡܬܐ، ܝܥܢܝ. ܐܝܢܐ ܚܕܟܡܐ ܡܢܕܝܢ̈ܐ ܣܒܒ ܕܝܠܗ ܠܫܢܘܟ ܠܐ ܬܚܡܢܬ ܒܙܐ. ܝܥܢܝ، ܒܬ ܐܬܐ ܕܐܡܪ، ܐܕܝܐ ܒܝܕܥܝܐ ܐܚܢܢ ܐܝܬܠܢ ܬܠܬܐ ܣܘܪܥܦ̈ܐ، ܟܝܠܐ ܣܘܪܥܦܝܐ ܓܘ ܠܫܢܐ، ܐܝܬܠܢ ܐܛܘܣܐ، ܦܥܠ، ܦܥܠ ܘܡܦܥܠ، ܠܐ ܝܠܗ؟ ܗܝܓܗ ܡܦܥܠ ܝܠܗ causative. ܝܥܢܝ ܩܛܠ، causative، ܠܐ accusative. Accusative ܝܠܗ ܗܢܐ، مفعول به. ܗܝܓܗ accusative، ܠܐ ܝܕܥܢ ܒܥܪܒܝ ܟܠܝ، ܠܐ ܓܠܛܢ. ܐܢܬ ܒܘܫ ܒܝܕܥܬ ܠܗ ܒܥܪܒܝ. ܠܐ ܝܠܗ فاعل، المفعول به ܝܠܗ، ܠܐ ܝܠܗ؟ Object، مفعول به ܝܠܗ. Oblique case، ܗܐ. ܗܝܓܗ ܐܚܢܢ ܐܝܬܠܢ، ܝܠܗ causative، causative، ܝܥܢܝ ܡܩܛܠ ܠܗ ܐܘܐ ܝܠܐ. ܠܐ ܗܘ ܩܛܠ ܠܗ، ܡܩܛܠ ܠܗ. So ܒܬ ܫܒܩ ܦܐܫ ܩܛܝܠܐ ܒܚܕ ܐܚܪܢܐ. ܗܝܓܗ causative ܝܠܗ. ܐܝܢܐ ܩܡܘ ܕܐܡܪܬ مثلا، ܝܠܗ ܡܠܬܐ ܠܐ ܡܫܢܝܢܝܬܐ، ܝܠܗ ܕܒܩܬܐ، ܒܝܕܥܝܐ ܕܒܩܬܐ ܘܡܫܢܝܢܝܬܐ ܝܠܗ. Transitive، intransitive ܒEnglish. ܝܥܢܝ ܪܓܕܐ ܝܠܗ intransitive، ܝܠܗ ܕܒܩܬܐ. ܥܒܕܘܗ ܠܐ ܝܠܗ ܫܢܘܝܐ ܠܚܕ ܐܚܪܢܐ. ܠܐ ܝܠܗ؟ ܘܢܛܪܬܐ ܝܠܗ ܩܕ ܟܝܠܐ ܕܣܘܪܥܦܐ ܬܠܝܬܝܐ، ܡܦܥܠ ܕܝܗ ܗܘܐ، ܕܫܒܩ ܚܕ ܐܚܪܢܐ ܪܓܕ. ܠܐ ܝܠܗ؟ ܐܝܢܐ ܡܪܓܘܕܐ ܡܢܕܪܫ ܗܘܝܐ ܝܠܗ ܠܐ ܡܫܢܝܢܝܬܐ، ܕܒܩܬܐ. ܩܡܘ؟ ܕܐܬܐ ܒܩܪܘ ܚܕ ܒܘܩܪܐ ܗܕܟ. ܗܝܓܗ ܗܕܝܐ ܐܚܢܢ ܐܬܘܪ̈ܝܐ ܝܘܚ، ܠܐ؟ ܠܐ ܚܙܚ ܪܒܝ ܡܠܫܢ ܟܠܝܐ ܝܠܗ. ܬܚܡܘܢܐ، ܪܓܕܐ، ܕܘܠܗ ܪܓܕܐ، ܕܘܠܗ ܡܪܓܘܕܐ. ܪܓܕܐ ܝܠܗ ܡܢ ܩܪܬܐ، ܡܪܓܘܕܐ ܝܠܗ ܡܢ ܩܪܬܐ. ܠܐ ܝܠܗ؟ ܝܥܢܝ ܚܙܝ ܬܪܘܝ ܗܘܝܢܐ ܕܒܝܩ̈ܐ. ܬܪܘܝ ܗܘܝܢܐ ܡܠܐ ܕܒܝܩ̈ܐ، ܘܢܛܪܬܐ ܝܠܗ ܩܕ ܓܘ ܣܘܪܥܦܐ ܕܟܝܠܐ ܬܠܝܬܝܐ، ܗܘܝܐ ܡܫܢܝܢܝܬܐ ܒܫܒܩ، ܘܠܐ ܫܒܩܬ ܚܕ ܐܚܪܢܐ. ܝܥܢܝ ܗܘܝܢܐ ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܕܚܕ ܒܘܩܪܐ ܩܕ ܒܚܙܝܐ ܕܐܢܬ ܐܝܟ ܐܬܘܪܝܐ ܠܝܬ ܬܚܡܢܐ ܒܙܐ. ܣܒܒ ܐܢܬ ܗܡܙܘܡܐ ܝܘܬ ܘܗܕܟܐ ܠܫܢܘܟ ܗܕܟܐ ܝܠܗ ܪܒܐ ܡܟܠܘܝܘܟ ܝܢܐ ܕܟܠ ܬܚܡܢܬ، ܐܝ، ܩܡܘ ܝܡܪܢ ܕܡܓܕ. ܗܝܓܗ ܡܢ ܬܡܐ ܒܡܛܝܐ ܝܘܬ ܠܦܠܛܐ ܐܚܪܢܐ ܕܟܠܝܐ ܝܘܬ ܬܚܡܘܢܐ، ܬܚܡܘܢܐ، ܚܪܬܐ ܒܐܬܝܐ ܝܘܬ، ܐܗܐ، ܐܝܬܠܢ ܗܕܟܐ ܠܐ ܒܚܟܝ ܐܝܐ ܡܠܬܐ، ܐܝܬܠܢ ܡܠܐ ܐܚܪܢܐ. ܗܕܟ، ܘܚܪܬܐ ܒܝܕܥܝܐ ܝܘܬ ܩܡܘ ܝܢܐ ܗܘܝܐ، ܘܒܕܪܫܐ ܝܘܬ ܩܡܘ ܝܢܐ ܗܘܝܐ. ܝܥܢܝ، ܐܝܬ ܚܕ ܡܢܕܝ ܪܒܐ ܫܦܝܪܐ ܓܘ ܠܫܢܐ. ܝܥܢܝ ܐܗܐ ܩܛܪܐ ܕܠܫܢܐ ܒܙܘܕܐ، ܠܐ ܗܘ ܒܢܝܐ ܕܐܢ ܣܘܪܥܦܐ، ܕفعل ܘمفعل، ܪܒܐ ܫܬܘܢ ܝܠܗ. ܝܥܢܝ، ܗܕܝܐ ܩܐ ܛܘܦܣܐ ܐܝܟ ܕܐܡܝܪܐ ܠܘܟ، ܡܠܬܐ ܡܫܢܝܢܝܬܐ، ܟܐ ܫܩܠܐ، ܥܒܕܘܗ ܝܐܙܠ ܫܢܐ ܠܚܕ ܐܚܪܢܐ. ܟܐ ܫܩܠܐ ܥܒܘܕܐ. ܥܒܘܕܐ. ܐܚܪܬܐ ܠܐ ܫܩܠܐ ܥܒܘܕܐ. ܝܗܘܐ ܩܐ ܛܘܦܣܐ الكرسي ܡܢ ܠܒܝܬܐ، ܟܐ ܫܩܠܐ ܐܢܐ ܚܪܘܓܪܬܐ. ܐܕܝܐ ܡܚܢܝܬܐ. ܡܠܬܐ. ܠܐ ܝܠܗ ܫܢܘܝܐ ܠܚܕ ܐܚܪܢܐ. ܐܝܢܐ ܡܚܝܐ، ܡܚܝ ܠܗ ܩܡܘܕܝ؟ ܓܪܓ ܫܩܠܐ ܥܒܘܕܐ. ܒܣ ܗܪ ܗܘ ܚܒܪܐ ܕܡܘܕܟܪܘܢ ܡܢ ܩܕܡ ܥܕܢܐ، ܪܓܕܐ ܘܡܪܓܘܕܐ، ܐܢ ܕܐܡܪܚ ܪܩܕܐ ܘܡܪܩܘܕܐ، ܠܐ ܝܢܐ ܚܕ ܡܢܕܝ ܒܝܗܒܠܐ. ܠܐ، ܙܐ ܡܪܩܘܕܐ ܕܘܬ ܡܪܩܘܕܐ ܩܐ ܒܪܘܢܘܟ. ܠܐ، ܠܐ. ܟܐ، ܣܘܪܝ. ܐܝܢܐ ܠܐܟܐ ܗܘܝܐ ܝܠܗ ܡܫܢܝܢܬܐ، ܠܐܟܐ ܗܘܝܐ ܝܠܗ ܕܒܩܬܐ. ܠܐܟܐ ܥܒܕܘ ܫܢܘܝܐ ܝܠܗ ܠܚܕ ܐܚܪܢܐ. ܠܐܟܐ ܠܐ ܝܠܗ ܫܢܘܝܐ ܠܚܕ ܐܚܪܢܐ، ܗܪ ܦܝܫܐ ܝܠܗ ܥܡ ܥܒܘܕܐ. ܐܝܢܐ ممكن ܝܠܗ ܕܥܒܕܬ ܠܗ ܫܝ، ܝܥܢܝ، ܐܝ ܡܠܬܐ ܡܫܢܝܢܬܐ، ܡܨܬ. ܕܥܒܕܬ ܠܗ ܒܗܦܟܐ. ܡܨܬ ܐܡܪܬ ܠܐ ܡܪܓܕ ܠܗ ܛܒܠܝܬܐ. ܗܕܝܐ ܠܐ ܝܠܗ، ܗܕܝܐ ܗܘܝܐ ܠܗ ܡܫܢܝܢܝܬܐ. ܐܝܢܐ ܩܡܘܕܝ ܚܕܟܡܐ ܓܗ̈ܐ ܗܘܝܐ ܝܠܗ ܕܒܩܬܐ، ܗܕܟܐ ܡܢܕܝܢ̈ܐ.